ມາເກົາຫຼີປີໜຶ່ງໄດ້ອີ່ຫຍັງບ້າງ? ໜຶ່ງ ໄດ້ຊື້ທອງໃຫ້ຍາຍສອງເສັ້ນ ພ້ອມກັບເງິນຈຳນວນໜຶ່ງ. ສອງ ໄດ້ສົ່ງນ້ອງຄົນກາງຮຽນປະລິນຍາຕີ ຊຶ່ງກຳລັງຮຽນຢູ່. ສາມ ໄດ້ເຊົ່າພະ ຊຶ່ງເປັນພະເກັບສະສົມຢູ່ເທິງຫົວນອນ ແລ້ວກະຢູ່ໃນຄໍນີ້ເນາະຄັບ. ສີ່ ເປັນນາມະທຳ ກໍຄືເຮົາເຮັດງານເລັວຂຶ້ນ, ເກັ່ງຂຶ້ນ, ອົດທົນຫຼາຍຂຶ້ນ. ປະເທດເກົາຫຼີແພ້ສົງຄາມ, ເພາະສະນັ້ນເຂົາຈະຕ້ອງກະເຕື້ອງເຈົ້າຂອງຫຼາຍຂຶ້ນ. ເຮົາເຮັດງານກັບເຂົາ, ເຮົາກໍເລີຍເກັ່ງຂຶ້ນນຳ. ແລ້ວກໍຂໍ້ສຸດທ້າຍ, ຂໍ້ທີຫ້າ ກໍຄືໄດ້ຮຽນຮູ້ວັດທະນະທຳໃໝ່ໆ, ໄດ້ປະສົບການໃໝ່ໆ, ໄດ້ກິນອາຫານໃໝ່ໆ, ພົບເຈີຄົນໃໝ່ໆ, ໄປສະຖານທີ່ໃໝ່ໆ, ແລ້ວກໍໄດ້ເວົ້າຝຶກພາສາໃໝ່ໆ. ແຕ່ກໍບໍ່ແມ່ນວ່າຈະມີແຕ່ຂໍ້ດີຢ່າງດຽວ, ຂໍ້ເສຍກໍມີເນາະຄັບ, ກໍຄືມັນຢູ່ໄກບ້ານ, ມັນຄິດຮອດບ້ານ, ຄິດຮອດຄົນໃນຄອບຄົວ. ສຳລັບຄົນທີ່ຢາກມາເຮັດງານເກົາຫຼີ, ຢາກມາກໍຟ້າວມາ, ເພາະວ່າເຣດເງິນມັນຕົກລົງເລື້ອຍໆຄັບ.